ܚܕܝܘܬܐ ܩܕܡܝܬܐ، ܦܣܘܩܐ ܩܕܡܝܐ، ܡܢܕܝܢ̈ܐ ܚܝ̈ܐ ܘܡܢܕܝܢ̈ܐ ܠܐ ܚܝ̈ܐ. ܕܗܘ ܦܣܘܩܐ ܒܫܩܠܚ ܡܢܕܝܢ̈ܐ ܚܝ̈ܐ ܘܡܢܕܝܢ̈ܐ ܠܐ ܚܝ̈ܐ ܒܕܐܝܐ ܕܘܢܝܐ، ܚܙܚ ܡܘ ܡܢܕܝܢ̈ܐ ܐܝܬܠܢ ܚܝ̈ܐ، ܡܢܕܝܢ̈ܐ ܠܐ ܚܝ̈ܐ. ܒܫܩܠܚ ܚܕܟܡܐ ܚܫܚܬ̈ܐ ܚܕܬ̈ܐ، ܐܝܢܐ ܪܚܫܐ، ܚܝܐ، ܠܐ ܚܝܐ. ܕܐܝܐ ܨܘܪܬܐ ܡܚܙܘܝܐ ܡܨܚ ܚܙܚ ܝܠܘܦ̈ܐ، ܐܝܐ ܝܠܗ ܐܪܢܘܒܐ. ܐܪܢܘܒܐ ܝܠܗ ܡܢܕܝ ܚܝܐ. ܕܐܟܝ ܝܠܗ ܡܢܕܝ ܚܝܐ؟ ܐܟܠܐ ܘܫܬܝܐ ܘܪܘܝܐ ܘܫܚܠܦܐ ܘܟܐ ܢܦܣܐ. ܗܡ ܐܝܬܠܢ ܐܢܐ ܐܝܠܢ̈ܐ، ܓܠܐ، ܝܥܝܬ̈ܐ ܝܢܐ، ܗܘ ܚܝܘܐ ܝܠܗ. ܐܪܢܘܒܐ ܝܠܗ ܚܕ ܚܝܘܐ. ܝܥܝܬ̈ܐ ܙܝܟ ܐܝܬܠܢ ܚܙܝܐ ܐܟܐ ܪܢܓܐ ܝܪܘܩܐ، ܝܥܝܬ̈ܐ ܝܢܐ ܚܝ̈ܐ. ܡܪܐ ܐܪܐ ܝܕܥܬ، ܚܙܚ ܡܘܕܝ ܡܪܐ ܒܣ ܕܐܝ ܐܪܢܘܒܐ. ܐܪܢܘܒܐ ܪܚܫܐ ܐܝܟ ܒܪܢܫܐ، ܐܝܬܠܗ ܪܚܫܐ ܡܐܟ ܒܪܢܫܐ. ܐܠܐ ܐܪܢܘܒܐ ܡܨܐ ܫܡܥ ܩܠܐ، ܠܐ ܡܨܐ ܫܡܥ ܠܗ ܒܪܢܫܐ. ܒܪܢܫܐ ܫܡܥ ܠܗ. ܐܗܐ ܐܪܢܘܒܐ ܡܪܐ ܐܝܬܠܗ ܪܚܫܐ ܢܦܣ ܕܒܪܢܫܐ، ܡܨܝܐ ܚܙܝܐ، ܫܡܥܐ، ܫܩܠܐ ܪܝܚܐ، ܫܩܠܐ ܛܥܡܐ، ܓܝܫܐ، ܒܣ ܟܐ ܫܡܥܐ ܒܘܫ ܪܒܐ ܩܠܐ ܡܢ ܒܪܢܫܐ. ܐܪܐ ܝܕܥܬ، ܐܝܠܢܐ ܕܒܛܡܐ ܝܠܗ ܡܢܕܝ ܚܝܐ. ܐܝܠܢܐ ܕܒܛܡܐ ܝܠܗ ܝܥܝܬܐ. ܐܝܠܢܬܐ ܝܠܗ ܝܥܝܬܐ. ܡܘܕܝ ܝܠܗ؟ ܡܢܕܝ ܚܝܐ ܝܠܗ. ܡܘܕܝ ܦܠܛ ܐܝ ܐܝܠܢܬܐ ܕܒܛܡܐ؟ ܦܠܛ ܡܢܗ ܫܩܐ ܕܝܗ ܕܥܬܐ. ܚܕ ܡܢܕܝ ܕܒܘܫ ܦܠܛ ܡܢ ܐܝܠܢܐ ܕܒܛܡܐ ܚܘܪܐ، ܐܡܪܝ ܠܗ ܕܥܬܐ. ܕܥܬܐ ܕܐܝܠܢܬܐ ܕܒܛܡܐ. ܡܐܝܟܐ ܦܠܛ؟ ܡܢ ܐܝܠܢܐ. ܐܝܠܢܬܐ ܝܠܗ ܡܢܕܝ ܚܝܐ. ܡܐܟ ܕܐܡܝܪܝ، ܐܝ ܐܪܢܘܒܐ ܝܠܗ ܚܝܘܐ، ܡܢܕܝ ܚܝܐ ܝܠܗ. ܝܥܝܬ̈ܐ ܡܢܕܝ ܚܝܐ ܝܢܐ. ܕܪܫܐ ܩܕܡܝܐ، ܕܐܟܝ ܥܕܪܝ ܠܝ ܪܚܫܝ ܥܠ ܝܠܦܬܐ. ܪܚܫܐ ܝܥܢܝ حواس. حواس ܕܐܟܝ ܡܦܠܚܚ ܠܗ، ܡܦܠܚܬܐ ܕܪܚܫܐ. ܐܢܐ ܣܢܝܩܐ ܝܘܢ ܚܕܟܡܐ ܩܛܥ̈ܐ ܕܦܝܟܐ، ܚܕܟܡܐ ܩܛܥ̈ܐ فواكه، ܒܪܬ ܐܝܕܬ̈ܐ ܦܠܣܬܝܟܝ̈ܐ، ܒܪ ܐܝܕܬ̈ܐ ܦܠܣܬܝܟ، ܠܐ ܫܩܠܬ ܗܘܐ ܐܝܕܢ ܬܡܙ، ܒܠܐ ܗܘܐ ܡܬܚܒܡܢ. ܡܘܕܝ ܝܘܚ ܣܢܝܩܐ؟ ܐܢܐ ܩܛܥ̈ܐ ܕܦܝܟܐ، ܐܢܬܝ ܘܚܒܪܘܟ، ܕܘܪܐ ܕܥܝܢܘܟ ܘܚܒܪܘܟ ܒܝܗܒܠ ܠܘܟ ܩܛܥܐ ܕܦܝܟܐ. ܡܘ ܥܒܕܬ؟ ܡܦܠܚܬ ܪܚܫܐ ܕܝܘܟ. ܩܕܡܝܐ ܡܨܬ ܡܡܝܚܬ، ܢܫܡܢ، ܚܙܬ ܡܘ ܪܝܚܐ ܝܠܗ، ܡܓܝܫܢ، ܚܙܬ ܕܐܟܝ ܝܠܗ، ܩܘܝܐ ܝܠܗ، ܪܟܝܟܐ ܝܠܗ، ܫܩܠܬ ܪܝܚܐ ܘܫܩܠܬ ܛܥܡܐ، ܐܢܬܝ ܥܝܢܘܟ ܒܬ ܛܥܝܡܐ. ܐܢܬܝ ܚܕ ܒܝܢܐ ܐܢܬܝ ܘܚܕ ܓܪܐ ܚܒܪܘܟ. ܘܚܙܬ ܕܐܟܝ ܕܡܦܠܘܚܐ ܪܚܫܐ ܕܝܘܟ ܓܘ ܕܐܘܐ ܕܪܫܐ ܩܕܡܝܐ، بحث، ܦܨܢ، ܝܠܦܢ. ܚܙܚ ܡܘ ܝܠܦܠܢ. ܟܡܐ ܪܚܫܐ ܐܝܬܠܢ؟ ܚܡܫܐ ܪܚܫܝ. ܟܡܐ ܝܢܐ؟ ܚܡܫܐ. ܡܚܙܘܝܐ ܐܘܐ ܝܠܘܦܐ ܟܡܐ ܪܚܫܐ ܐܝܬܠܗ. ܐܝܬܠܝ ܚܡܫܐ ܪܚܫܐ، ܥܕܪܝ ܠܝ ܥܠ ܝܕܥܬܐ ܕܡܢܕܝܢ̈ܐ. ܐܢܝ ܡܢܬܐ ܡܢ ܓܘܫܡܝ ܡܦܠܚܝܢ ܟܠ ܪܚܫܐ. ܐܢܐ ܡܢܬܐ ܡܢ ܓܘܫܡܐ ܡܦܠܚܚ ܠܗ ܩܐ ܪܚܫܐ، ܩܐ حواس. ܐܝܬܠܢ ܥܝܢܐ ܩܐ ܚܙܝܬܐ، ܢܚܝܪܐ ܩܐ ܢܫܡܬܐ، ܢܬܐ ܕܫܡܥܬܐ ܝܠܗ، ܦܘܡܐ ܩܐ ܛܥܡܬܐ، ܝܥܢܝ ܛܥܡܚ، ܫܩܠܚ ܛܥܡܐ. ܘܐܝܕܬܢ ܩܐ ܓܝܫܬܐ. ܚܙܚ ܡܢܕܝ ܕܐܟܝ ܩܘܝܐ ܝܠܗ، ܪܟܝܟܐ ܝܠܗ، ملمس ܕܝܗ ܕܐܟܝ ܝܠܗ، ܒܝܕܥܚ ܒܬ ܡܘ، ܒܬ ܐܝܕܢ. ܐܢܝ ܟܡܐ ܪܚܫܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܥܝܢܐ ܩܐ ܚܙܝܬܐ، ܢܫܡܬܐ، ܫܡܥܬܐ، ܛܥܡܬܐ ܘܓܫܬܐ. ܐܕܝܐ ܐܡܝܪܢ ܚܡܫܐ ܪ̈ܓܫܐ، ܚܕ ܡܢܝܗܝ ܪܓܫܐ ܕܚܙܝܬܐ. ܥܕܪܝ ܠܗ ܪܓܫܐ ܕܚܙܝܬܐ ܥܠ ܝܕܥܬܐ ܕܐܣܟܡܐ ܕܡܢܕܝܢ̈ܐ ܘܓܘܢ̈ܐ. ܪܓܫܐ ܕܚܙܝܬܐ ܒܡܐܝܟܐ ܚܙܚ؟ ܒܥܝܢܢ، ܛܡܘܢܐ ܥܝܢܢ. ܡܨܚ ܚܙܚ ܐܣܟܡܐ ܕܝܗܝ، شكل ܕܝܗܝ، ܘܕܐܢܝ ܡܢܕܝܢ̈ܐ ܡܘ ܓܘܢ̈ܐ. ܡܐܟ ܕܝܡܚ ܙܘ ܐܝ ܨܘܪܬܐ ܐܘܐ ܝܠܗ. ܚܙܝܐ ܢܘܢܬܐ، ܕܐܟܝ ܝܠܗ حجم ܕܝܗ، ܡܘ ܠܘܢܐ ܝܠܗ، ܘܡܘܕܝ ܝܠܗ ܥܒܕܐ، ܟܠ ܒܬ ܡܘ؟ ܒܥܝܢܢ، ܒܬ ܪܓܫܐ ܕܚܙܝܬܐ. ܪܓܫܐ ܕܬܪܝ، ܪܓܫܐ ܕܓܫܬܐ. ܥܕܪܝ ܠܝ ܪܓܫܐ ܕܓܫܬܐ ܥܠ ܝܕܥܬܐ ܕܡܢܕܝܢ̈ܐ ܪ̈ܟܝܟܐ ܘܡܢܕܝܢ̈ܐ ܚܪܘܙܐ. ܡܢܕܝܢ̈ܐ ܪ̈ܟܝܟܐ ܝܢܐ ܠܘ ܚܪܘܙܐ. ܘܕܐܘܐ ܝܠܗ ܒܕܒܝܩܐ ܐܝ ܩܛܘܬܐ، ܦܪܚ ܠܗ، ܚܙܝܐ ܕܐܟܝ ܝܠܗ ܪܟܝܟܬܐ ܝܠܗ. ܗܕܝܐ ܕܐܘܐ ܓܘܕܐ ܕܐܟܝ ܝܠܗ؟ ܚܪܘܙܐ ܝܠܗ، ܚܕ ܟܐܦܐ ܚܪܘܙܐ ܝܠܗ. ܕܒܐ، ܛܠܬܐ، ܕܐܟܝ ܝܠܗ ܪܟܝܟܬܐ ܝܠܗ. ܒܬ ܡܘܕܝ ܡܦܠܚ؟ ܪܓܫܐ ܕܓܫܬܐ. ܐܝܬܠܢ ܪܓܫܐ ܕܫܡܥܬܐ. ܥܕܪ ܠܝ ܪܓܫܐ ܕܫܡܥܬܐ ܥܠ ܝܕܥܬܐ ܥܠ ܩܠܐ. ܫܡܥܐ ܛܡܘܢܐ ܢܬܝܬܢ، ܒܬ ܡܘ ܫܡܥܚ؟ ܢܬܝܬܢ. ܡܘ ܡܥܕܪܢ؟ ܥܠ ܫܡܥܬܐ ܕܩܠܐ. ܫܡܥܬܐ ܕܩܠܐ ܕܡܘܣܝܩܐ، ܩܠܐ ܕܚܒܪܘܟ، ܩܠܐ ܕܪܒܝܬܘܟ، ܒܒܘܟ، ܝܡܘܟ، ܚܙܘܬܘܢ ܒܪܬ ܚܙܘܬ ܘܬܠܒܙܝܘܢܐ، كرتونات، ܐܢܝ ܟܠܗ ܒܬ ܡܘ ܫܡܥܬ ܩܠܝܗܝ؟ ܒܬ ܢܬܝܬܢ ܪܓܫܐ ܕܫܡܥܬܐ. ܐܝܬܠܢ ܪܓܫܐ ܐܚܪܢܐ ܝܠܗ ܢܫܡܬܐ. ܗܕܪ ܠܝ ܪܓܫܐ ܕܢܫܡܬܐ ܥܠ ܝܕܥܬܐ ܕܪܝܚܐ ܕܡܢܕܝܢ̈ܐ. ܕܡܘܕܝ ܝܠܗ؟ ܕܫܩܠܚ ܪܝܚܐ ܕܡܢܕܝܢ̈ܐ. ܒܬ ܡܐܝܟܐ؟ ܒܬ ܢܚܝܪܢ. ܢܚܝܪܢ ܡܦܠܚܚ ܠܗ ܩܐ ܢܫܡܬܐ. ܪܓܫܐ ܕܛܥܡܬܐ، ܛܥܡܐ. ܥܕܪ ܠܝ ܪܓܫܐ ܕܛܥܡܬܐ ܥܠ ܝܕܥܬܐ ܕܛܥܡܐ ܕܡܢܕܝܢ̈ܐ. ܢܘܕܝ ܠܐܠܗܐ ܥܠ ܛܝܒܘܬܐ ܕܚܡܫܐ ܪ̈ܓܫܐ. ܝܥܢܝ ܫܟܪܚ ܠܐܠܗܐ ܩܐ ܕܐܢܝ ܚܡܫܐ ܪ̈ܓܫܐ ܝܠܗ ܛܠܢ. ܛܥܡܬܐ ܕܐܟܝ؟ ܡܨܚ ܝܕܥܚ ܡܢܕܝ ܚܡܘܨܐ ܝܠܗ، ܚܠܝܢܐ ܝܠܗ، ܡܠܘܚܐ ܝܠܗ، ܡܨܚ ܦܪܩܚ ܠܗ ܦܝܟܐ ܡܢ خضروات، ܡܢ ܝܪܩܐ، ܘܠܚܡܐ ܡܢ ܒܣܪܐ، ܡܠܚܐ ܡܢ ܫܟܪ، ܟܠܗ ܡܢ ܕܡܘ؟ ܪܓܫܐ ܕܛܥܡܬܐ. ܝܕܥܚ ܡܢܕܝ ܚܠܝܢܐ ܝܠܗ، ܡܠܘܚܐ ܝܠܗ، ܒܪܓܫܐ ܕܛܥܡܬܐ. ܟܠܝܗܝ ܦܠܚܝ ܡܘܚܕܕܐ ܩܕ ܐܢܫܐ ܠܝ ܚܙܚ كرتون، مثال، ܚܙܚ كرتون، ܚܙܚ ܠܗ ܒܥܝܢܢ ܐܣܟܡܐ ܘܓܘܢܐ، ܫܡܥܚ ܩܠܐ ܒܢܬܝܬܢ، ܡܦܠܚܚ ܥܝܢܢ، ܢܬܝܬܢ. ܐܝܕܐ ܐܟܠܚ ܡܦܠܚܚ ܢܚܝܪܢ، ܦܘܡܢ، ܫܩܠܚ ܪܝܚܐ ܕܐܟܠܐ، ܛܥܡܐ ܕܝܗ ܒܟܡܢ. ܘܡܨܚ ܒܪܓܫܐ ܕܓܫܬܐ ܙܐ ܡܦܠܚܚ ܠܗ ܓܘ ܕܒܩܬܐ ܕܦܝܟܐ، ܚܙܝܬܐ ܕܚܝܘܬܐ، ܕܒܩܬܐ ܕܡܢܕܝܢ̈ܐ، ܒܝܕܥܚ ܡܢܕܝ ܚܪܘܙܐ ܝܠܗ ܠܘ ܪܟܝܟܐ ܝܠܗ. ܐܙܠܚ ܕܪܫܐ ܬܪܝ، ܒܨܢ. ܡܐ ܝܠܗ ܡܢܕܝܢ̈ܐ ܚܝ̈ܐ، ܡܢܕܝܢ̈ܐ ܠܐ ܚܝ̈ܐ؟ ܬܘ ܕܪܫܐ ܚܙܚ ܡܢܕܝܢ̈ܐ ܚܝ̈ܐ، ܡܢܕܝܢ̈ܐ ܠܐ ܚܝ̈ܐ. ܚܝ̈ܐ ܐܘ ܠܐ ܚܝ̈ܐ. ܐܡܝܐ ܚܕܟܡܐ ܡܢܕܝܢ̈ܐ، ܣܢܝܩܐ ܝܘܢ ܚܕܟܡܐ ܡܢܕܝܢ̈ܐ ܡܫܚܠܦܐ. ܐܢܬ ܘܚܒܪܘܟ ܒܚܡܬ ܠܗܝ، ܡܚܙܬ ܐܢܝ ܚܝ̈ܐ ܘܐܢܝ ܠܐ ܚܝ̈ܐ. ܐܚܘܢ ܡܘܬܒܐ ܚܕ ܨܘܪܬܐ ܡܢ ܡܩܘܐ، ورقة، ܝܥܝܬܐ، ܐܟܐ ܚܝܘܐ سلحفاة ܝܠܗ، ܟܐܦܐ، ܘܐܗܐ ܦܝܠܘܬܐ ܝܠܗ، ܣܘܠܬܐ. ܐܢܬ ܘܚܒܪܘܟ ܒܚܡ ܠܗܝ. ܡܢܕܝܢ̈ܐ ܠܐ ܚܝ̈ܐ، ܡܢܕܝܢ̈ܐ ܚܝ̈ܐ. ܠܝ ܟܐܦܐ ܠܐ ܚܝܐ ܝܠܗ. ورقة ܠܐ ܚܝܐ ܝܠܗ. ܝܥܝܬܐ ܚܝܐ ܝܠܗ. ܣܠܚܘܦܬܐ، ܝܥܢܝ ܩܪܝܐ، ܢܗܘܐ ܩܒܪܐ، ܟܠ ܐܢܝ ܡܘܢܝ ܚܝ̈ܐ. ܘܣܘܠܬܐ ܐܡܪܢ ܠܐ ܚܝ̈ܐ. ܐܚܢܢ ܬܪܝ ܝܠܘܦ̈ܐ ܐܬܫܘܢ ܠܗ ܘܗܡܙܘܡܐ ܒܣܝ. ܝܠܦ. ܐܣ ܡܘ ܝܠܦܠܢ ܐܘܐ ܕܪܫܐ؟ ܡܢܕܝܢ̈ܐ ܚܝ̈ܐ، ܡܢܕܝܢ̈ܐ ܠܐ ܚܝ̈ܐ. ܝܥܝܬܐ ܘܚܝܘܬܐ ܡܢܕܝܢ̈ܐ ܚܝ̈ܐ ܝܢܐ. ܬܡܘܕܝ ܝܥܝܬܐ ܘܚܝܘܬܐ ܡܢܕܝܢ̈ܐ ܚܝ̈ܐ ܝܢܐ؟ ܐܟܠܝ ܘܫܬܝ ܘܪܘܝ ܘܫܚܠܦܝ. ܡܢ ܗܕܟ ܚܝܘܬܐ ܘܓܗܝܬܐ ܡܢܕܝܢ̈ܐ ܚܝ̈ܐ ܝܢܐ. ܪܡܠܐ ܘܡܝܐ ܘܟܐܦ̈ܐ ܡܢܕܝܢ̈ܐ ܠܐ ܚܝ̈ܐ، ܬܡܘ ܠܐ ܐܟܠܝ ܘܠܐ ܫܬܝ ܘܠܐ ܫܚܠܦܝ ܘܠܐ ܪܘܝ، ܠܐ ܓܪܘܣܝ. ܡܣܝܥܝܬܐ ܘܚܝܘܬܐ ܓܪܘܣܝ. ܐܢܐ ܠܐ ܚܝ̈ܐ ܝܢܐ، ܐܢܐ ܚܝ̈ܐ ܝܢܐ. ܡܢܕܝܢ̈ܐ ܚܝ̈ܐ ܣܢܩܝ ܠܡܘܕܝ؟ ܐܢܐ ܡܢܕܝܢ̈ܐ ܚܝ̈ܐ ܐܡܝܪܢ ܐܟܠܝ ܘܫܬܝ ܘܓܪܘܣܝ، ܡܘܕܝ ܣܢܝܩ̈ܐ؟ ܬܘܪܣܝܐ، ܝܥܢܝ ܐܝܟܠܐ، ܘܡܝܐ ܘܗܘܐ، ܩܕ ܪܘܝ ܘܓܪܘܣܝ. ܡܘܕܝ ܣܢܝܩ̈ܐ؟ ܢܗܘܝ ܚܝܘܬܐ ܘܢܗܘܝ ܥܝܬܐ ܣܢܝܩ̈ܐ ܝܢܐ ܠܬܘܪܣܝܐ، ܡܝܐ، ܗܘܐ، ܩܕ ܪܘܝ ܘܓܪܘܣܝ. ܗܕܝܐ ܐܘܐ ܗܒܒܐ ܩܕܡܝܐ ܡܘ ܗܘܐ؟ ܕܪܚ ܡܪܙܪܐ ܓܘ ܦܪܥܐ، ܕܪܚ ܡܝܐ، ܚܙܝܬܘܢ، ܡܫܬܚ ܠܗ ܡܝܐ، ܣܢܝܩܐ ܠܗܘܐ ܘܫܡܫܐ ܩܕ ܓܪܘܣ، ܓܪܘܣ ܠܗ ܫܘܚܠܦ ܠܗ. ܕܐܗܐ ܨܘܪܬܐ ܡܚܙܘܝܐ ܠܢ ܦܝܠܐ. ܐܗܐ ܝܐ ܙܥܘܪܐ ܕܦܝܠܐ ܝܠܗ. ܙܥܘܪܐ ܕܦܝܠܐ ܐܟܠ، ܫܬܐ، ܢܦܣ، ܐܟܠ ܬܘܪܣܝܐ، ܡܓܪܘܣ، ܦܐܫ ܕܡܝܐ ܠܐܒܗ̈ܐ ܕܝܗ. ܐܢܐ ܚܝ̈ܐ. ܡܢܕܝܢ̈ܐ ܚܝ̈ܐ ܠܐ ܝܢܐ ܣܢܝܩ̈ܐ ܠܐ ܬܘܪܣܝܐ ܘܠܐ ܡܝܐ ܘܠܐ ܗܘܐ. ܠܐ ܪܘܝ ܘܠܐ ܓܪܘܣܝ. ܐܘܐ ܐܝܟ ܟܘܪܣܝܐ ܘܟܐܦܐ، ܐܢܐ ܡܢܕܝܢ̈ܐ ܠܐ ܚܝ̈ܐ. ܟܘܪܣܝ ܐܟܠ، ܫܬܐ، ܢܦܣ، ܓܪܘܣ. ܐܕܝܘܡ ܫܒܩܚ ܠܗ ܠܐܟܐ ܓܘ ܣܕܪܐ. ܬܡܐ ܒܝܬ ܩܐ ܓܪܘܣܐ ܐܟܝܠܐ ܫܬܝܐ. ܠܐ، ܐܢܐ ܝܢܐ ܠܐ ܡܢܕܝܢ̈ܐ ܠܐ ܚܝ̈ܐ. ܦܣܘܩܐ ܬܪܝ. ܐܝܬܠܢ ܒܪܝܐ ܚܝ̈ܐ ܘܣܢܝܩܘܬܝܗܝ. ܒܪܝܐ ܚܝ̈ܐ ܣܢܝܩܐ ܝܢܐ ܪܒܐ ܡܢܕܝܢ̈ܐ. ܚܙܚ ܡܘܕܝ ܒܪܝܐ ܚܝ̈ܐ ܐܡܝܪܢ، ܚܝ̈ܐ ܘܠܐ ܚܝ̈ܐ. ܚܝ̈ܐ ܐܝܬܠܢ ܒܪܢܫܐ ܘܥܝܬܐ ܘܚܝܘܬܐ. ܐܢܝ ܠܡܘܕܝ ܝܢܐ ܣܢܝܩ̈ܐ؟ ܚܙܚ ܡܚܫܚܬܐ. ܚܕܟܡܐ ܚܒܪ̈ܢܐ ܚܕܬ̈ܐ ܒܫܡܥܚ ܠܗܝ ܕܗܘ ܦܣܘܩܐ ܬܪܝܢܐ ܝܢܐ: ܡܦܘܚܝܬܐ، ܕܦܐܝܬܐ، ܛܝܪ̈ܐ، ܪܫܘܦ̈ܐ، ܒܪܡܝܝ̈ܐ، ܢܘܢ̈ܐ، ܪܚܫܐ، ܥܩܪܐ، ܫܩܐ، ܛܪܦܐ، ܗܒܒܐ ܘܒܗܪܐ. ܐܪܝܐ ܕܥܕ ܫܠܐ ܢܘܢܐ ܕܚܝܘܐ ܡܢ ܛܝܪ̈ܐ، ܡܨܐ ܕܫܬܐ ܡܝܐ ܡܠܘܚܐ. ܐܘ ܐܝܟ ܐܝܐ ܨܘܪܬܐ، ܐܝܟ ܠܐ ܡܒܝܢ ܪܡܐ، ܐܝܟ ܐܗܐ ܛܝܪܐ، ܛܝܪܐ ܕܢܘܢܐ، ܡܨܐ ܫܬܐ ܡܝܐ ܡܠܘܚܐ، ܡܨܐ ܫܬܐ ܡܝܐ ܡܠܘܚܐ. ܚܕܟܡܐ ܚܝܘܬ̈ܐ ܫܬܝ ܡܝܐ ܡܠܘܚܐ، ܠܐ ܟܠܝܗܝ ܡܐܟ ܕܐܗܐ ܛܝܪܐ. ܐܚܪܢܐ ܚܝܘܬ̈ܐ ܘܝܥܝܬ̈ܐ ܠܐ ܡܨܝ ܚܝܝ ܕܘܟܬܐ ܕܡܝܐ ܡܠܘܚܐ. ܐܝܐ ܝܠܗ ܝܥܝܬܐ. ܐܡܪܝ ܠܗ ܐܝܐ ܝܥܝܬܐ ܨܝܕܐ ܕܕܕܘܐ. ܬܡܘ. ܐܪܝܐ ܕܥܕ، ܚܨ ܒܕܐܝܐ معلومة. ܐܟܠ ܝܥܝܬܐ ܕܨܝܕܐ ܕܕܕܘܐ ܪܚܫܐ ܡܨܥܬ ܛܪܦܐ ܕܝܗ. ܩܢܐ ܡܢܗ ܥܠ ܚܕܟܡܐ ܣܢܝܩܘܬ̈ܐ ܕܠܐ ܚܙܐ ܠܗ ܓܘ ܥܦܪܐ ܐܘ ܗܘܐ. ܣܢܝܩܐ ܠܣܢܝܩܘܬ̈ܐ ܕܝܗ، ܐܡܝܪܢ ܡܢܕܝܢ̈ܐ ܚܝ̈ܐ ܡܐܟ ܝܥܝܬ̈ܐ ܘܚܝܘܬ̈ܐ ܣܢܝܩܐ ܝܢܐ ܠܐܟܠܝ ܩܕ ܪܘܝ ܓܪܘܣܝ. ܐܝ ܝܥܝܬܐ ܓܘ ܕܗܘ ܥܦܪܐ ܠܝܬ ܣܢܝܩܘܬ̈ܐ ܕܝܗ، ܡܘ ܥܒܕܐ؟ ܕܒܩܐ ܕܕܘܐ ܘܪܚܫܐ ܘحشرات ܙܥܘܪ̈ܐ ܛܪܦܐ ܕܝܗ ܦܝܫܝ ܓܘ ܛܪܦܐ ܗܠ ܥܕܢܐ ܦܫܪܝ ܘܡܝܨܐ ܠܗ ܘܟܡܠܝ ܣܢܝܩܘܬ̈ܐ ܕܝܗ. ܕܪܫܐ ܩܕܡܝܐ ܒܨܢ، ܝܥܢܝ ܥܒܕܚ ܚܕ بحث، ܡܐ ܝܠܗ ܣܢܝܩܘܬ̈ܐ ܕܚܝܘܬ̈ܐ، ܚܝܘܬ̈ܐ ܡܘܕܝ ܣܢܝܩ̈ܐ. ܐܟܐ ܡܬܪܨܢ ܠܛܝܪ̈ܐ، ܡܨܝܬܘܢ ܬܚܡܢܝܬܘܢ ܚܒܪܘܟܘܢ ܓܘ ܣܕܪܐ، ܬܪܨܘܬܘܢ ܩܐ ܛܝܪ̈ܐ. ܚܡܢܐ، ܙܠܓܐ، ܬܘܪܣܝܐ ܕܛܝܪ̈ܐ، ܐܝܟܠܐ ܩܐ ܛܝܪ̈ܐ، ܡܐܟ ܡܘ ܐܝܬܠܢ ܦܪܕܐ، ܚܛܐ، ܐܢܝ ܡܢܕܝܢ̈ܐ. ܘܡܬܪܨܚ ܠܗ، ܥܒܕܚ ܠܗ ܓܘ ܐܡܢܐ ܕܪܚ ܚܕܟܡܐ ܚܛ̈ܐ، ܡܬܚ ܐܢ ܙܠܓܐ، ܐܢܝ ܐܬܐ ܠܗ ܒܝܗ، ܬܠܚ ܠܗ ܚܘܒ ܐܝܠܢܬܐ، ܩܕ ܐܟܠܝ، ܥܕܪܚ ܠܗ ܛܝܪ̈ܐ ܕܠܐܟܠܝ. ܝܠܦܢ. ܡܐ ܣܢܩܝ ܥܠ ܚܝܘܬ̈ܐ، ܚܝܘܬ̈ܐ ܡܘܕܝ ܣܢܝܩ̈ܐ؟ ܣܢܩܝ ܚܝܘܬ̈ܐ ܬܘܪܣܝܐ ܘܡܝܐ ܘܗܘܐ، ܡܘܕܝ ܣܢܝܩ̈ܐ؟ ܐܝܟܠܐ، ܘܡܝܐ ܘܗܘܐ، ܬܪܘܨܝܐ، ܡܝܐ ܘܗܘܐ. ܡܘ ܐܚܪܢܐ ܠܐ ܒܣ ܡܝܐ ܘܗܘܐ ܘܬܪܘܨܝܐ ܣܢܝܩ̈ܐ. ܐܦ ܚܕ ܕܘܟܬܐ ܠܚܝܘܬܐ. ܚܕ ܕܘܟܬܐ ܕܚܝܝ ܐܢܝ ܚܝܘܬ̈ܐ. ܚܝܝ ܐܢܝ ܒܛ̈ܐ ܓܒܐ ܕܒܪܟܐ ܕܡܝܐ. ܡܐ ܡܬܪܨܐ ܒܪܟܐ ܕܡܝܐ ܕܘܟܬܐ ܠܚܘܡܬܐ ܠܚܝܘܬܐ ܕܒܛ̈ܐ. ܐܝܟܐ ܚܝܝ ܐܢܝ ܒܛ̈ܐ؟ ܩܘܪܒܐ ܕܒܪܟܐ ܕܡܝܐ، ܬܡܐ. ܣܢܝܩ̈ܐ ܝܢܐ ܒܛ̈ܐ ܠܡܝܐ، ܘܐܝܬ ܬܡܐ أكيد ܗܘܐ. ܬܪܘܨܝܐ ܫܩܠܝ ܠܗ ܡܢ ܓܘ ܡܝܐ ܢܘܢ̈ܐ، ܦܩܥ̈ܐ، ܚܝܘܬ̈ܐ ܙܥܘܪ̈ܐ ܙܥܘܪ̈ܐ ܓܘ ܡܝܐ. ܣܢܝܩܬܐ ܐܠܗ ܐܝܐ ܒܛܐ ܚܝܐ ܩܘܪܒܐ ܕܒܪܟܐ، ܕܘܟܬܐ ܠܚܡܬܐ ܝܠܗ ܩܐ ܕܐܝܐ ܒܛܐ. ܟܠ ܚܕ ܚܝܘܐ ܣܢܝܩܐ ܝܠܗ ܕܘܟܬܐ ܕܚܝܐ، ܬܪܘܨܝܐ ܘܡܝܐ ܘܗܘܐ. ܐܢܝ ܒܛ̈ܐ ܙܥܘܪ̈ܐ ܐܟܠܝ ܘܫܬܝ ܘܓܪܘܣܝ، ܦܝܫܝ ܡܚ ܝܡܝܗܝ ܒܛܐ ܓܘܪܐ. ܐܟܐ ܚܝܘܬ̈ܐ ܣܢܝܩ̈ܐ ܠܬܪܘܨܝܐ، ܐܝܬܠܢ ܬܪܝ ܐܟ̈ܐ ܕܚܝܘܬ̈ܐ. ܠܐ ܬܪܝ، ܪܒܐ ܡܫܚܠܦ̈ܐ ܝܢܐ. ܐܟܐ ܥܘܢܐ، ܐܟܐ ܢܡܪܐ. ܚܝܘܬ̈ܐ ܣܢܝܩ̈ܐ ܠܬܪܘܨܝܐ، ܡܘ ܐܡܝܪܢ ܚܝܘܬ̈ܐ ܡܘܕܝ ܝܢܐ ܣܢܝܩ̈ܐ؟ ܠܐܟܠܐ، ܠܬܪܘܨܝܐ. ܣܢܝܩܝ ܐܟ̈ܐ ܡܫܚܠܦ̈ܐ ܡܢ ܚܝܘܬ̈ܐ، ܐܟ̈ܐ ܡܫܚܠܦ̈ܐ ܡܢ ܬܪܘܨܝܐ، ܩܕ ܚܝܝ ܘܪܒܝ. ܐܟܠܐ ܥܘܢܐ ܥܙܒܐ ܒܟܟܐ ܫܘܝܐ، ܐܟܠ ܢܡܪܐ ܒܣܪܐ ܒܟܟܐ ܚܪܘܦܐ. ܐܝܬܠܢ ܥܘܢܐ ܐܟܠ ܓܠܐ، ܕܐܟܝ ܟܟܐ ܥܕܠ ܫܘܝܐ ܝܢܐ. ܘܢܡܪܐ ܐܟܠ ܒܟܟܐ ܕܝܗ ܕܐܟܝ ܝܢܐ؟ ܚܪܘܦܐ. ܩܕ ܐܟܠ ܒܣܪܐ. ܬܪܝ ܐܟ̈ܐ ܐܟܐ ܡܚܙܘܝܐ ܝܠܗ ܚܕ ܐܟܠܢܐ ܕܝܥܝܬܐ، ܚܕ ܐܟܠܢܐ ܒܣܪܐ. ܐܟܠܢܐ ܕܝܥܝܬܐ ܟܟܐ ܫܘܝܐ ܝܠܗ، ܐܟܠܢܐ ܒܣܪܐ ܟܟܐ ܚܪܘܦܐ. ܐܝ ܚܕ ܬܪܘܨܝܐ. ܬܪܝ، ܚܝܘܬ̈ܐ ܣܢܝܩ̈ܐ ܠܡܝܐ، ܐܡܝܪܢ ܐܦ ܡܝܐ. ܐܘܐ ܓܘܡܠܐ، ܐܘܠܐ ܒܫܬܝܐ ܡܝܐ، ܣܢܝܩ̈ܐ ܚܝܘܬ̈ܐ ܠܡܝܐ. ܕܚܝ ܫܬܐ ܓܘܡܠܐ ܡܝܐ ܒܬ ܡܘܕܝ؟ ܒܬ ܦܘܡܐ. ܐܝܟ ܣܘܚ ܐܝܬ ܚܝܘܬ̈ܐ، ܪܒܐ ܡܢ ܚܝܘܬ̈ܐ ܫܩܠܝ ܡܝܐ، ܫܬܝ ܡܝܐ، ܒܬ ܦܘܡܝ. ܐܟܐ ܦܝܠܐ، ܡܦܠܚ ܦܝܠܐ ܚܪܛܘܡܐ ܕܝܗ. ܡܬܒ ܡܝܐ ܓܘ ܦܘܡܐ ܕܝܗ. ܫܩܠ ܡܝܐ ܡܢ ܚܪܛܘܡܐ ܕܝܗ ܘܦܝܠܐ، ܡܠܐ ܠܗ ܡܝܐ ܘܕܪܐ ܠܗ ܓܘ ܦܘܡܐ ܕܝܗ ܩܕ ܫܬܐ. ܡܘܕܝ ܚܝܘܬ̈ܐ ܣܢܝܩ̈ܐ؟ ܬܪܘܨܝܐ ܘܡܝܐ. ܚܕ ܡܢܕܝ ܐܚܪܢܐ ܚܝܘܬ̈ܐ ܣܢܝܩ̈ܐ ܝܢܐ ܠܡܘ؟ ܠܗܘܐ. ܟܠܗ ܚܝܘܬ̈ܐ ܣܢܝܩ̈ܐ ܠܗܘܐ، ܩܕ ܚܕܟܡܐ ܩܢܝ ܚܕܟܡܐ ܚܝܘܬ̈ܐ ܥܠ ܗܘܐ ܡܣܥܕ ܢܚܝܪ̈ܐ. ܠܐ ܟܠܗ ܚܝܘܬ̈ܐ ܫܩܠܝ ܗܘܐ ܡܢ ܢܚܝܪ̈ܐ. ܡܚܕܝ ܬܘܪܬܐ ܫܩܨܝܬܘܢ ܗܘܐ ܫܩܠܐ ܒܬ ܢܚܝܪܐ ܕܝܗ. ܐܝܢܐ ܚܕܟܡܐ ܚܝܘܬ̈ܐ ܕܚܝܝ ܓܘ ܡܝܐ ܡܦܠܚܝ ܡܘ؟ ܡܦܘܚܝܬ̈ܐ. ܩܢܝ ܢܘܢ̈ܐ، ܐܦ ܢܘܢ̈ܐ ܢܦܣܝ ܓܘ ܡܝܐ، ܠܐ ܐܡܪܬܘܢ ܢܘܢ̈ܐ ܗܘܢ ܓܘ ܡܝܐ ܠܐ ܢܦܣܝ، ܢܦܣܝ ܒܬ ܡܘ؟ ܡܣܥܕ ܡܦܘܚܝܬ̈ܐ. ܐܢ ܐܟܐ ܐܕܝܐ ܒܬܪ ܥܝܢܐ ܐܝܬ ܚܕ ܚܛܘܛܐ، ܐܢܝ ܡܦܘܚܝܬ̈ܐ ܝܢܐ. ܒܬ ܚܕܟܡܐ ܢܘܢܬܐ ܥܒܪ ܡܝܐ ܘܐܦܘܚܐ، ܦܠܛ ܡܝܐ ܡܢ ܡܦܘܚܝܬ̈ܐ، ܘܗܘܐ ܦܐܫ ܓܘ ܓܘܫܡܐ، ܡܣܥܕ ܡܦܘܚܝܬ̈ܐ ܫܩܠܐ ܗܘܐ. ܘأكثر تقريبا ܒܘܫ ܪܒܐ ܚܝܘܬ̈ܐ ܫܩܠܝ ܗܘܐ ܒܬ ܢܚܝܪܝ. ܐܝܬܠܢ ܡܚ ܒܛܐ، ܦܝܠܐ، ܬܘܪܬܐ، ܥܪܒܐ، ܒܪܢܫܐ ܙܐ ܫܩܠ ܗܘܐ ܡܢ ܢܚܝܪܐ. ܐܝܬܠܢ ܦܩܥܐ ܒܕܐܝܐ ܕܚܝܘܬܐ ܕܝܗ ܓܘ ܡܝܐ ܗܘܝܐ، ܡܦܠܚܐ ܡܦܘܚܝܬ̈ܐ ܕܝܗ، ܢܘܢ̈ܐ، ܚܝܘܬ̈ܐ ܐܚܪ̈ܢܐ ܓܘ ܡܝܐ ܡܦܠܚܝ ܡܦܘܚܝܬ̈ܐ. ܐܝܬܠܢ ܚܝܘܬ̈ܐ ܙܐ ܣܢܝܩ̈ܐ ܠܫܘܦܐ ܕܚܝܝ، ܐܡܪܗ ܢܘܢܬܐ ܚܝܐ ܝܠܗ ܓܘ ܡܝܐ، ܫܘܦܐ ܕܝܗ ܓܘ ܡܝܐ ܝܠܗ، ܒܛܐ ܡܘܪܙܐ ܕܡܝܐ، ܥܪܒܐ ܘܬܘܪܬܐ ܣܢܝܩܐ ܠܡܙܪܥܐ، مزرعة، ܚܝܘܬ̈ܐ ܣܪܘܚܐ ܓܘ ܒܪܝܐ ܝܢܐ، ܟܠ ܚܕ ܣܢܝܩܐ ܝܠܗ ܠܫܘܦܐ ܕܚܝܝ ܓܘܗ. ܣܢܝܩ̈ܐ ܚܝܘܬ̈ܐ ܫܘܦܐ ܓܘܣܐ ܓܘܗ، ܝܥܢܝ ܕܚܝܐ ܓܘܗ. ܒܐܢܝ ܨܦܪ̈ܐ ܩܢܢ̈ܐ، ܓܘ ܐܢܝ ܩܢ̈ܐ ܡܪܒܝ ܙܥܘܪ̈ܝ. ܡܘ ܥܒܕܝ ܨܦܪ̈ܐ، ܐܢܝ ܟܘܟ̈ܐ ܡܘܕܝ ܒܥܒܕܐ، ܐܘ ܨܦܪܐ ܒܢܝܐ ܩܢܐ ܕܝܗ ܓܘ ܐܝܠܢ̈ܐ، ܩܕ ܓܪܘܣܝ ܘܪܒܝ ܙܥܘܪ̈ܝ ܕܝܗ ܬܡܐ. ܚܝܐ ܥܩܘܒܪܐ ܦܪܘܚܐ، ܝܥܢܝ ܐܘ خفاش الليل، ܓܘ ܓܦܦ̈ܐ. ܚܝܐ ܕܒܫܐ ܓܘ ܟܘܪܬܐ ܣܢܥܐ ܒܓܢܗ. ܘܕܒܫܐ ܚܝܐ ܓܘ خلية، ܕܒܫܐ ܬܪܣܝ ܠܗ ܒܓܢܝܗܝ ܐܝ خلية. ܚܙܝܬܘܢ، ܐܘܐ ܓܘ ܓܦܐ، ܐܘ ܐܝܠܢܐ، ܐܝܐ ܕܘܟܬܐ ܕܫܢܐ ܬܪܣܝ ܠܗ. ܐܢܐ ܝܢܐ ܕܘܟܬܐ ܕܚܝܐ ܓܘܗ. ܟܠ ܚܕ ܚܝܐ ܗܘܐ ܣܢܝܩܐ ܕܘܟܬܐ ܕܚܝܐ ܓܘܗ. ܐܙܠܚ ܕܪܫܐ ܬܪܝܢܐ ܘܒܨܢ. ܡܢܝ ܝܠܗ ܐܕܫܐ ܕܚܝܘܬܐ؟ ܚܝܘܬܐ ܝܢܐ ܪܒܐ ܐܕܫ̈ܐ ܓܘ ܕܐܘܐ ܒܨܢ، ܓܘ ܕܐܘܐ بحث، ܡܢܝ ܚܕܟܡܐ ܦܬܩ̈ܐ ܕܨܘܪ̈ܝܬܐ ܕܚܝܘܬܐ ܥܒܕܚ. ܬܪܝ ܓܕ̈ܐ ܡܢ ܚܘܠܐ ܥܒܕܚ ܠܗ ܬܪܝ ܩܣܡ̈ܐ. ܘعجينة، عجينة ܝܥܢܝ ܐܘ طين صناعي. ܚܙܚ ܐܢܝ ܨܘܪ̈ܝܬܐ، ܐܚܬܘܢ ܚܘܪܢܘܟܘܢ ܥܒܕܝܬܘܢ ܬܪܝ ܩܣܡ̈ܐ، ܠܘ ܒܘܫ ܪܒܐ، حسب ܡܘ شكل ܐܝܬܠܘܟܘܢ، ܘܗܡܙܡܝܬܘܢ ܒܣܝ، ܡܨܝܬܘܢ ܬܪܨܝܬܘܢ ܠܗ ܒܬ ܗܘܝܐ عجينة. ܚܙܚ ܡܘ ܝܠܦ ܠܢ، ܝܠܦ ܠܢ ܐܕܫ̈ܐ ܡܫܚܠܦ̈ܐ ܡܢ ܚܝܘܬܐ ܐܝܬܠܢ. ܡܥܝܪܝ ܝܕܘܥܐ ܕܚܝܘܬܐ ܕܡܝ ܡܢܕܝܢ̈ܐ ܘܚܠܦܝ ܡܢܕܝܢ̈ܐ ܐܚܪ̈ܢܐ. ܐܕܫܢ ܝܕܘܥܐ ܚܝܘܬܐ ܕܡܝܢܐ ܓܘ ܟܢܘܫܝܬܐ، ܛܘܦܣܐ ܥܠ ܕܐܢܝ ܟܢܘܫܝܬܐ ܕܚܝܘܬܐ. ܝܕܘܥܐ، علماء، ܫܩܠܝ ܚܕܟܡܐ ܡܢܕܝܢ̈ܐ ܕܡܝ ܒܚܕܕܐ، ܡܬܝ ܠܗ ܓܘ ܚܕ مجموعة، ܘܓܘ ܚܕ مجموعة ܐܚܪܬܐ ܡܢܕܝܢ̈ܐ ܕܝ ܕܡܝ ܠܢ. ܐܝܬܠܢ ܥܒܝܕܐ ܚܕ مجموعة ܕܚܝܘܬܐ، ܚܕܟܡܐ ܐܕܫ̈ܐ ܡܫܚܠܦ̈ܐ. ܐܝܬܠܢ ܪܫܘܦܝܬܐ، ܪܚܫܐ، ܛܝܪ̈ܐ، ܢܘܢ̈ܐ، ܬܬܐܝܬܐ، ܒܪܡܐܝܝ̈ܐ. ܪܫܘܦܐ ܡܚ ܗܘܐ، ܪܚܫܐ ܡܚ ܕܕܘܐ، ܛܝܪܐ ܡܚ ܕܗܘ ܟܘܟܐ ܢܩܪܐ ܕܩܝܣܐ، ܢܘܢ̈ܐ ܘܬܬܐܝܬܐ ܡܚ ܐܪܒܥܐ ܥܘܢܐ، ܒܪܡܐܝܬܐ ܡܚ ܦܩܥܐ. ܚܙܚ ܐܢܝ ܟܠ ܚܕ ܡܢܝܗܝ ܕܐܟܝ ܝܠܗ. ܐܡܪܢ ܬܬܐܝܬܐ ܡܚ ܥܘܢܐ ܐܪܒܥܐ، ܐܝܠܐ، ܬܥܠܐ، ܣܡܘܪܐ، ܐܢܝ ܟܠܗ ܬܬܐܝܬܐ ܝܢܐ، ܐܣܟܝܡܝ̈ܐ ܡܫܚܠܦ̈ܐ ܒܣ مشتركين ܒܚܕ ܡܢܕܝ. ܒܬ ܡܘ؟ ܬܬܐܝܬܐ، ܚܝܘܬܐ ܡܡܨܝ ܚܠܒܐ، ܩܙ ܥܘܪܝ. ܬܬܐܝܬܐ، ܚܝܘܬܐ ܡܡܨܝ ܚܠܒܐ، ܩܙ ܥܘܪܝ. ܓܘܫܡܐ ܕܬܬܐܝܬܐ ܡܟܘܣܝܐ ܝܠܗ ܒܣܥܪܐ. ܙܠܚ ܐܝܠܐ ܘܬܥܠܐ ܘܣܡܘܪܐ. ܓܘܫܡܐ ܡܟܘܣܝܐ ܝܠܗ ܒܬ ܣܥܪܐ، ܡܕ ܡܙܐ ܡܚ ܦܪܘܬܐ، ܒܬ ܬܘܪܝܬܐ، ܥܪܒܐ، ܐܢܝ ܚܝܘܬܐ، أسد، نمر، ܟܠܗ ܐܢܝ ܬܬܐܝܬܐ ܝܢܐ. ܬܡܘ ܬܬܐܝܬܐ ܐܡܪܝ ܠܗܘܢ؟ ܕܡܡܨܝ ܚܠܒܐ ܩܙ ܥܘܪܝ، ܐܢܝ ܡܡܨܝ ܚܠܒܐ ܩܙ ܥܘܪܝ. حتى ܐܢ ܗܘܐ ܐܟܠܢ ܒܣܪܐ ܚܝܘܐ، ܒܣ ܩܙ ܥܘܪܝ ܡܡܨܝ ܚܠܒܐ. ܐܝܬܠܢ ܛܝܪ̈ܐ، ببغاء، ܢܫܪܐ، نعامة، ܘܙܐ، بطة، ܟܘܟܐ، بلبل، ܐܢܝ ܟܠܗ ܝܢܐ ܛܝܪ̈ܐ. ܒܣ ܟܠ ܚܕ ܡܫܚܠܦܐ ܝܠܗ ܪܢܓܐ ܘܓܘܫܡܐ ܘܐܣܟܝܡܐ ܘܥܓܪܐ، ܒܣ ܐܝܬ ܚܕܟܡܐ ܡܢܕܝܢ̈ܐ مشتركين ܒܝܗ. ܡܘܕܝ؟ ܛܝܪ̈ܐ ܡܘܢ̈ܐ؟ ܚܝܘܬܐ ܡܪ ܓܘܠܦܢ̈ܐ، ܬܪܝܢ ܐܩܠܬ̈ܐ. ܓܘܫܡܐ ܕܛܝܪܐ ܡܟܘܣܝܐ ܦܪ̈ܐ. ܒܬ ܡܘ؟ ܐܝܬܠܗ ܬܪܝ ܓܘܠܦ̈ܐ ܘܐܝܬܠܗ ܬܪܝ ܐܩܠ̈ܐ. ܓܘܫܡܐ ܡܟܘܣܝܐ ܝܠܗ ܦܪ̈ܐ. ܬܬܐܝܬܐ ܐܡܪܐ ܓܘܫܡܐ ܡܟܘܣܝܐ ܝܠܗ ܒܣܥܪܐ ܘܡܡܨܝ ܚܠܝܐ. ܐܢܝ ܥܒܕܝ ܒܥ̈ܐ ܒܘܫ ܪܒܐ، ܘܓܘܫܡܝܗܝ ܟܠܗ ܦܪ̈ܐ ܝܠܗ، ܘܬܪܝ ܐܩܠ̈ܐ ܐܝܬܠܗ. ܟܬܝܬܐ ܬܪܝ ܐܩܠ̈ܐ ܕܝܟܐ، ܚܙܝܬܘܢ نعامة، ܐܘ ܢܫܪܐ، ܐܘ ببغاء، ܐܝܐ ܘܙܐ. ܕܐܟܝ ܝܢܐ ܐܢܝ ܛܝܪ̈ܐ؟ ܐܝܬܠܗ ܬܪܝ ܐܩܠ̈ܐ ܡܟܘܣܝܐ ܓܘܫܡܝܗܝ ܦܪ̈ܐ. ܐܙܠܚ ܪܫܘܦܐ. ܪܫܘܦܐ ܙܐ ܪܒܐ ܐܕܫ̈ܐ ܐܝܬܠܗ، ܒܣ ܡܫܚܠܦܐ ܝܢܐ ܒܐܣܟܝܡܐ ܘܓܘܢܐ، ܒܣ مشتركين ܒܚܕ ܡܢܕܝ مهم. ܡܚ ܡܘ؟ ܪܫܘܦܐ ܐܝܬܠܗ ܡܚ ܬܡܣܚܐ ܩܪܝܐ ܓܘܪܐ. ܐܢܝ ܚܝܘܬ̈ܐ ܐܝܬܠܗ ܓܠܕܐ ܚܪܘܙܐ ܘܒܪܝܙܐ ܘܩܫܝܐ. ܕܐܟܝ ܓܠܕܐ ܕܬܡܣܚ ܘܩܪܝܐ ܩܘܝܐ، ܚܪܘܙܐ ܩܘܝܐ ܐܡܪܢ، ܘܒܪܝܙܐ ܘܩܫܝܐ. ܐܢܝ ܓܠܕܝܗܝ ܪܒܐ ܒܪܘܙܐ ܝܠܗ ܘܩܘܝܐ ܝܠܗ، ܕܟܡܐ ܟܬܘܢܐ ܝܠܗ. ܐܢܝ ܐܡܪܝ ܠܗܘܢ ܪܫܘܦܐ. حتى ܠܐ ܝܢܐ ܡܟ ܛܝܪ̈ܐ ܘܬܬܝ̈ܬܐ ܕܚܪܝܡܐ ܡܢ ܐܪܥܐ، ܐܢܝ ܗܘܝ ܟܐܦ̈ܐ ܠܐܪܥܐ. ܪܫܘܦܐ، ܡܘܕܝ ܡܪ ܪܫܘܦܐ؟ ܥܕܢܐ ܕܪܚܫܝ ܦܝܫܝ ܗܕܟܐ ܫܦ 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 ܝܬܐ ܩܠܐ ܡܢܝܗܝ، ܡܢ ܗܕܟܐ ܡܬܝ ܠܗ ܪܫܘܦܐ. ܐܝܬܠܢ ܐܕܫܐ ܐܚܪܢܐ ܝܠܗ ܒܪܡܐܝ̈ܐ. ܚܝܘܬܐ ܐܝܬ ܠܗ ܓܠܕܐ ܪܟܝܟܐ ܘܪܛܝܒܐ، عكس ܪܫܘܦܐ. ܡܢ ܓܠܕܐ ܪܟܝܟܐ ܝܠܗ ܘܬܠܝܠܐ ܝܠܗ. ܐܝܟܐ ܚܝܐ؟ ܩܘܪܒܐ ܕܡܝܐ ܒܘܫ ܪܒܐ ܡܟ ܦܩܥܐ. ܒܚܙܝܐ ܝܬܘܢ ܕܐܟܝ ܝܠܗ ܐܘ ܙܐ ܩܪܝܐ ܕܐܟܝ ܝܠܗ، ܪܒܐ ܝܢܐ ܦܘܪܫܢܐ ܒܝܢܬܝܗܝ. ܐܙܠܚ ܢܘܢ̈ܐ، ܐܕܫܐ ܐܚܪܢܐ ܝܠܗ ܢܘܢ̈ܐ. ܢܘܢ̈ܐ ܝܢܐ ܚܝܘܬܐ. ܚܝܝ ܓܘ ܡܝܐ. ܐܝܟܐ ܚܝܝ ܢܘܢ̈ܐ؟ ܓܘ ܡܝܐ. ܓܘ ܫܡܥܬ ܢܘܢ̈ܐ ܒܘܬ ܡܘܕܝ ܟܘܣܝܐ؟ ܟܘܣܝܐ ܝܠܗ ܒܩܠܦ̈ܐ. ܓܠܕܐ ܕܐܡܝܪܢ ܒܪܡܐܝܐ ܪܟܝܟܐ، ܪܫܘܦܐ ܩܘܝܐ، ܛܝܪ̈ܐ ܦܪ̈ܐ، ܬܬܝ̈ܬܐ ܣܥܪܐ، ܐܝܢܐ ܢܘܢ̈ܐ ܟܘܣܝܐ ܝܢܐ ܒܩܠܦ̈ܐ ܘܚܝܝ ܓܘ ܡܝܐ. ܢܘܢ̈ܐ ܚܝܝ ܓܘ ܡܝܐ. ܐܙܠܚ ܐܕܫܐ ܐܚܪܢܐ ܝܠܗ ܪܚܫܐ. ܚܝܘܬܐ ܐܝܬ ܠܗܢ ܐܫܬܐ ܐܩܠܬ̈ܐ. ܣܘܚܐ ܕܪܚܫܐ ܐܝܬ ܠܗ ܓܘܠܦܢ̈ܐ، ܝܥܢܝ أكثر من حيوانات الحشرات، ܐܢܝ حيوانات حشرات ܝܢܐ، ܐܝܬ ܠܗܢ ܓܘܠܦ̈ܐ. ܐܝܐ ܦܪܚܢܝܬܐ، ܐܝܬ ܠܢ فراشة، ܚܪܦܘܫܬܐ، ܐܝ ܒܛܝܒܛܐ، ܟܠ ܚܕ ܐܡܪ ܚܕ ܡܢܕܝ ܫܡܐ. ܐܝܐ ܐܝܬ ܠܗ ܐܫܬܐ ܐܩܠ̈ܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. فراشة ܙܐ، ܫܟܘܢܬܐ، ܫܟܘܢܬܐ ܐܝܬ ܚܕܟܡܐ ܐܝܬ ܠܗ ܓܘܠܦ̈ܐ ܘܚܕܟܡܐ ܠܐ. ܘܚܕܟܡܐ ܐܝܬ ܠܗ ܓܘܠܦ̈ܐ ܘܠܐ ܦܝܪܝ ܪܒܐ. ܘܚܕܟܡܐ ܐܝܬ ܠܗ ܓܘܠܦ̈ܐ ܘܦܝܪܝ ܒܝܗܝ. ܘܐܝܬ ܠܗܢ ܐܫܬܐ ܐܩܠ̈ܐ. ܢܘܢ̈ܐ ܠܝܬ ܠܗ ܐܩܠ̈ܐ، ܐܝܬ ܠܗܢ ܓܣܦܪ̈ܐ ܕܣܚܝ ܒܝܗܝ ܓܘ ܡܝܐ. ܟܠ ܚܝܘܐ ܒܫܚܠܦܐ ܝܠܗ ܘܕܡܐ ܠܚܒܪܐ ܕܝܗ ܒܚܕܟܡܐ ܡܢܕܝܢ̈ܐ. ܝܕܘܥܐ ܩܡ ܥܒܕܝ ܠܗ ܚܕ ܟܢܘܫܬܐ، ܐܡܝܪܢ ܬܬܝ̈ܬܐ، ܪܫܘܦܐ، ܒܪܡܐܝܬ̈ܐ، ܢܘܢ̈ܐ، ܘܪܚܫܐ، ܘܛܝܪ̈ܐ. ܕܪܫܐ ܕܬܠܬܐ. ܡܐ ܝܢܐ ܡܢܘ̈ܬܐ ܕܝܥܝܬܐ؟ ܝܥܝܬܐ ܐܝܬ ܠܗ ܡܢܘ̈ܬܐ، ܝܥܢܝ أجزاء النبات. ܡܢܘ̈ܬܐ ܕܝܥܝܬܐ، ܣܢܝܩܐ ܚܕ ܝܥܝܬܐ، ܡܪܪܘܢܐ ܕܐܝܕܐ، ܚܕ ܨܘܪܬܐ ܩܐ ܝܥܝܬܐ، ܘܪܩܐ ܘܩܝܢܝܐ ܡܓܘܢܐ. ܡܝ ܐܢܐ ܝܠܘܦ̈ܐ ܝܥܝܬܐ، ܚܙܝ ܒܝܗ، ܚܙܝ ܨܘܪܬܐ ܕܝܗ، ܘܪܫܡܝ ܠܗ. ܘܪܫܡܝ ܠܗ ܘܗܡܙܡ ܗܘ ܘܚܒܪܗ. ܡܘ ܒܝܠܦܚ ܡܘܐ ܒܣ ܒܘܐ بحث ܝܠܦܢ ܡܢܘ̈ܬܐ ܕܝܥܝܬܐ، ܡܘ ܝܠܦܚ ܡܢܘ̈ܬܐ. ܬܪܨܐ ܝܥܝܬܐ ܡܢ ܪܒܐ ܡܢܘ̈ܬܐ، ܐܦ ܝܥܝܬܐ ܐܝܬ ܠܗ ܪܒܐ ܡܢܘ̈ܬܐ. ܡܟ ܒܪܢܫܐ ܕܐܝܬ ܠܗ ܐܩܠܐ ܘܐܝܕܐ ܘܦܘܡܐ ܘܢܚܝܪܐ ܘܟܡܐ ܘܪܫܐ ܘܥܝܢܐ ܘܠܒܐ ܘܟܣܐ ܘܐܢܝ ܟܠܗ ܡܢܘ̈ܬܐ ܝܢܐ. ܐܦ ܝܥܝܬܐ ܐܝܬ ܠܗ ܡܢܘ̈ܬܐ. ܚܣ ܡܘ ܐܝܬ ܠܗ؟ ܚܕ ܥܩܪܐ، ܬܪܝ ܫܩܐ، ܬܠܬܐ ܛܪܦܐ، ܐܪܒܥܐ ܗܒܒܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܥܩܪܐ، ܫܩܐ، ܛܪܦܐ، ܗܒܒܐ. ܐܢܐ ܝܢܐ ܡܢܘ̈ܬܐ ܕܝܥܝܬܐ. ܓܗܐ ܚܪܬܐ ܥܝܕܚ ܠܗ. ܥܩܪܐ، ܫܩܐ، ܛܪܦܐ، ܗܒܒܐ. ܪܒܐ ܡܢ ܝܥܝܬ̈ܐ ܐܝܬ ܠܢ ܗܒܒܐ ܘܦܝܫܝ ܦܐܪ̈ܐ. ܘܓܘ ܡܢܘ̈ܬܐ ܐܚܪ̈ܢܐ ܙܐ، ܗܕܝܐ ܒܫܩܠܚ ܠܗ ܗܢ ܚܕ ܚܕ، ܚܙܚ ܬܡܘ ܠܗ ܥܩܪܐ، ܬܡܘ ܠܗ ܫܩܐ، ܬܡܘ ܠܗ ܛܪܦܐ، ܬܡܘ ܠܗ ܗܒܒܐ. ܡܐ ܝܢܐ ܓܪ̈ܐ ܡܢܘ̈ܬܐ ܕܝܥܝܬܐ؟ ܡܘܕܝ ܝܢܐ ܓܪ̈ܐ ܡܢܘ̈ܬܐ ܕܝܥܝܬܐ؟ ܐܝܬ ܠܢ ܥܩܪܐ. ܥܩܪܐ ܬܡܘ ܠܗ؟ ܣܬܐ ܕܝܥܝܬܐ ܓܘ ܥܦܪܐ، ܡܝܨܝ ܡܝܐ. ܬܡܘ ܠܗ ܥܩܪܐ؟ ܩܕ ܦܝܫܐ ܝܥܝܬܐ ܓܘ ܥܦܪܐ، ܠܐ ܢܦܠܐ، ܘܫܩܠܐ ܡܝܐ، ܡܝܨܐ ܠܗ ܡܝܐ. ܡܝܨܐ ܡܝܐ ܡܢ ܓܘ ܥܦܪܐ. ܐܝܬ ܠܢ ܒܚܕܐ ܓܙܪܬܐ، ܡܨܚ ܐܚܢܝ ܐܟܠܚ ܠܗ ܥܩܪܐ. ܐܝܬ ܚܕܟܡܐ ܥܩܪ̈ܐ ܡܢܘ̈ܬܐ ܕܝܥܝܬܐ ܐܟܠܚ ܠܗ. ܡܟ ܓܙܪܬܐ، ܛܒܪܐ، ܫܘܢܕܪ، ܪܒܐ ܡܢܕܝܢ̈ܐ، ܣܠܩܐ، ܣܡܘܩܐ، ܐܢܝ ܥܩܪ̈ܐ ܝܬܝ ܚܠܐ. ܐܘܐ ܚܕ ܡܢܬܐ. ܬܪܝ، ܐܝܬܠܢ ܫܩܐ. ܫܩܐ ܛܡܘ ܝܠܗ؟ ܐܘܐ ܫܩܐ ܝܠܗ. ܐܘܐ ܫܩܐ ܝܠܗ. ܛܥܢ ܛܪ̈ܦܐ ܘܗܒܒ̈ܐ، ܡܫܢܐ ܡܝܐ ܓܘ ܓܘܙܐ ܕܐܝܠܢܐ ܝܠܗ ܫܩܐ. ܫܩܠ ܥܩܪܐ ܡܝܐ، ܐܣܩ ܓܘ ܫܩܐ، ܡܫܢܐ ܠܗ ܟܠܗ ܩܣܡܐ ܕܓܘ ܝܥܝܬܐ. ܡܘ ܛܥܢ ܫܩܐ؟ ܛܪ̈ܦܐ ܘܗܒܒ̈ܐ ܙܐ. ܛܪ̈ܦܐ، ܗܒܒ̈ܐ. ܐܝܬܠܢ ܛܪ̈ܦܐ. ܛܪ̈ܦܐ ܡܦܪܝ ܬܘܪܣܝܐ ܠܝܥܝܬܐ. ܛܪ̈ܦܐ ܕܝܥܝܬܐ ܐܝܬ ܠܗ ܐܣܟܝܡܐ ܡܫܚܠܦܐ. ܐܢܝ ܥܒܕܝ ܬܘܪܣܝܐ ܩܐ ܝܥܝܬܐ، ܫܩܠܝ ܫܡܫܐ ܘܥܒܕܝ ܬܘܪܣܝܐ ܩܐ ܝܥܝܬܐ. ܣܒܒ ܐܣܟܝܡܝܗܝ ܡܨܝܬܘܢ ܙܐ ܚܙܝܬܘܢ ܒܐܝܠܢܐ ܕܓܘ ܕܪܬܘܟܘܢ، ܒܪܝܐ، ܕܐܟܝ ܝܢܐ ܛܪ̈ܦܐ. ܟܠ ܚܕ ܐܝܬ ܠܗ ܐܣܟܝܡܐ ܕܓܢܗ. ܚܙܝܬܘܢ ܙܥܘܪܐ، ܓܘܪܐ، ܪܢܓ ܡܫܚܠܦܐ، ܟܠ ܚܕ ܙܥܘܪܐ ܒܐܟܐ. ܐܢܝ ܟܠܗ ܝܢܐ ܐܟܐ ܡܫܚܠܦܐ ܡܢ ܛܪ̈ܦܐ ܕܝܥܝܬܐ. ܐܝܬܠܢ ܗܒܒ̈ܐ، ܪܒܐ ܝܥܝܬܐ ܐܝܬܠܢ ܗܒܒ̈ܐ. ܗܒܒ̈ܐ ܡܦܪܝ ܦܝܟܐ ܓܘܝܗܝ ܘܐܝܬ ܒܪܙܪܥܐ ܓܘ ܕܐܢܝ ܦܝܟܐ. ܐܢܝ ܗܒܒ̈ܐ ܫܚܠܦܝ ܦܝܟܐ ܘܐܢܝ ܦܝܟܐ ܗܘܝ ܓܘܝܗܝ ܒܪܙܪܥܐ، ܩܕ ܚܕܐ ܓܗܐ ܐܚܪܬܐ ܙܪܥܚ ܠܗ ܒܪܙܪܥܐ ܓܘ ܥܦܪܐ، ܦܐܫ ܥܩܪܐ ܘܫܩܐ ܘܛܪ̈ܦܐ ܘܗܒܒ̈ܐ. ܐܢܝ ܝܢܐ ܡܢܬܐ ܕܝܥܝܬܐ. ܐܙܠܚ ܕܪܫܐ ܕܐܪܒܥܐ، ܡܐ ܣܢܩܝ ܠܝܥܝܬܐ. ܐܡܝܪܚ ܝܗܘܐ ܣܢܝܩܐ ܝܗܘܐ ܪܒܐ ܡܢܕܝܢ̈ܐ. ܡܝܐ، ܗܘܐ، ܬܘܪܣܝܐ، ܕܘܟܬܐ ܕܚܝ̈ܐ. ܚܙܚ ܝܥܝܬܐ ܡܘܕܝ ܣܢܝܩܐ. ܫܩܠܚ ܬܠܬܐ ܝܥܝܬܐ ܘܡܝܐ ܘܦܬܩ̈ܐ ܘܪܩܐ ܘܚܕ ܥܠܒܐ. ܚܕܐ ܝܥܝܬܐ ܡܨܚ ܡܫܬܚ ܠܗ ܡܝܐ، ܚܕ ܡܬܚ ܠܗ ܫܡܫܐ، ܚܕ ܡܢܗ، ܟܠ ܚܕ ܡܢܕܝ ܝܗܒܚ ܠܗ ܡܝܐ ܘܡܬܚ ܠܗ ܚܕ ܫܡܫܐ ܘܚܙܚ ܒܬܪ ܚܕܟܡܐ ܝܘܡܢ̈ܐ ܡܘ ܒܪܝ ܒܐܢܝ ܝܥܝܬܐ. ܝܠܦ ܠܢ ܡܐ ܣܢܩܝ ܥܠ ܝܥܝܬܐ، ܡܘܕܝ ܣܢܝܩܬܐ ܝܥܝܬܐ. ܣܢܝܩܬܐ ܝܥܝܬܐ ܠܐ ܒܣ ܒܗܪܐ، ܠܐ ܒܣ ܡܝܐ، ܠܐ ܒܣ ܗܘܐ. ܟܠܗ ܐܢܝ ܡܢܕܝܢ̈ܐ ܣܢܝܩܬܐ ܝܠܗ ܒܚܕ ܒܝܢܐ. ܣܢܝܩܬܐ ܝܥܝܬܐ ܠܒܗܪܐ، ܗܘܐ ܘܡܝܐ، ܥܦܪܐ، ܩܕ ܚܝܝ ܘܪܘܝ. ܣܢܝܩܐ ܝܠܗ ܠܥܦܪܐ، ܡܝܐ ܘܒܗܪܐ ܘܗܘܐ ܩܕ ܪܘܝ ܝܥܝܬܐ. ܐܡܝܪܗ ܣܢܝܩܐ ܝܢܐ ܠܐܪܒܥܐ ܡܢܕܝܢ̈ܐ ܩܕ ܪܘܝ ܝܥܝܬܐ. ܕܐܟܝ ܪܘܝ ܝܥܝܬܐ؟ ܒܗܪܐ ܘܗܘܐ. ܡܦܠܚܝ ܛܪ̈ܦܐ ܕܝܥܝܬܐ ܒܗܪܐ ܘܗܘܐ ܘܡܝܐ، ܡܦܪܝ ܬܘܪܣܝܐ ܕܐܝܠܢܬܐ ܒܝܗܝ. ܩܕ ܬܪܣܐ ܬܘܪܣܝܐ ܣܢܝܩܐ ܠܡܝܐ ܘܒܗܪܐ ܘܗܘܐ. ܡܝܐ، ܥܕܪܝ ܡܝܐ ܕܝܥܝܬܐ ܥܠ ܪܘܝܐ ܘܡܫܢܝ ܬܘܪܣܝܐ ܟܠܝܗܝ ܡܢܘ̈ܬܐ ܕܝܥܝܬܐ. ܡܝܐ ܥܕܪܝ ܠܗ ܘܩܕ ܓܪܘܝܐ ܘܡܫܢܝ ܟܠܝܗܝ ܡܢܘ̈ܬܐ، ܟܠܗ ܩܣܡܐ ܕܝܥܝܬܐ ܐܢܐ ܡܝܐ ܩܕ ܪܘܝܐ ܝܥܝܬܐ. ܐܝܬܠܢ ܝܥܝܬܐ ܪܘܝ ܫܚܠܦܝ ܓܘ ܫܘܦܢ̈ܐ ܡܫܚܠܦ̈ܐ ܡܢ ܬܒܝܠ. ܐܝܬ ܝܥܝܬܐ ܙܐ ܫܘܦܢ̈ܐ ܪܒܐ ܡܫܚܠܦܝ ܪܘܝ. ܣܢܝܩܐ ܝܢܐ ܒܗܪܐ ܘܗܘܐ ܘܡܝܐ ܘܥܦܪܐ. ܐܝܢܐ ܚܕܟܡܐ ܓܘ ܒܪܝܐ، ܓܘ ܛܘܪ̈ܢܐ، ܓܘ ܒܝܬܐ، ܟܠ ܚܕ ܐܝܬܠܗ ܫܘܦܐ ܕܓܢܗ ܕܝܗ. ܦܣܘܩܐ ܬܠܬܐ، ܐܙܠܚ ܦܣܘܩܐ ܬܠܬܐ، ܕܘܟܬܐ ܠܚܝܘܬܐ، ܕܘܟܢ̈ܐ ܕܚܝ̈ܐ، ܚܫܚܬܐ، ܥܒܐ ܘܒܪܝܐ. ܕܗܝ ܨܘܪܬܐ ܡܚܙܘܝܐ ܠܢ ܐܝܠܐ، ܕܐܟܝ ܐܩܠܬ̈ܐ ܕܐܝܠܐ ܝܪ̈ܝܟܐ ܥܕܪܝ ܠܗ ܥܠ ܥܪܩܬܐ ܘܣܘܪܗܒܐ ܓܘ ܒܪܝܐ. ܐܩܠܬ̈ܐ ܕܗܘ ܐܝܠܐ ܥܕܪܐ ܥܪܩܐ ܒܣܘܪܗܒܐ ܓܘ ܒܪܝܐ. ܐܝ ܐܝܠܐ ܐܝܬܠܗ ܐܩܠܬ̈ܐ ܝܪ̈ܝܟܐ ܥܕܪܝ ܠܗ ܥܪܩܐ ܒܣܘܪܗܒܐ ܓܘ ܒܪܝܐ. ܪܒܐ ܡܢ ܕܪ̈ܡܢܢܐ ܚܕ ܡܚܙܘܝܐ ܠܢ، ܪܒܐ ܡܢ ܝܥܝܬ̈ܐ ܡܨܚ ܫܩܠܚ ܡܢܝܗܝ ܕܪ̈ܡܢܢܐ ܐܝܟܐ ܝܢܐ ܝܥܝܬ̈ܐ ܓܘ ܥܒܐ. ܕܪܫܐ ܩܕܡܝܐ، ܡܘ ܚܝܐ ܓܘ ܥܒܐ؟ ܐܝܠܢܐ ܕܥܒܐ. ܐܝܬܠܢ ܡܘܚ ܣܢܝܩܐ، ܩܠܡܐ. ܣܢܝܩܐ ܚܕܟܡܐ ܩܠܡܐ ܘܚܕܟܡܐ ܘܪܩܐ ܚܘܪ̈ܐ. ܦܠܛܘܬܘܢ ܓܘ حديقة ܕܡܕܪܫܬܐ، حديقة ܕܒܝܬܐ. ܘܫܩܠܘܬܘܢ ܩܢܝܐ ܡܢܘܟܘܢ ܐܢܝ ܘܪܩܐ ܚܘܪ̈ܐ ܘܩܢܝܐ ܕرصاص، ܪܫܡܢ ܚܛܐ ܡܢ ܛܪܦܐ ܕܐܝܠܢܐ، طبعا ܓܘܙܐ ܕܐܝܠܢܐ، ܡܨܚ ܪܫܡܘܬܘܢ ܐܢ ܛܪܦܐ ܕܐܝܠܢܐ، ܓܘܙܐ ܕܐܝܠܢܐ، ܘܚܙܚ ܐܢܬ ܘܚܘܪܢܘܟ ܡܘܕܝ ܪܣܡ ܠܘܟܘܢ، ܡܘܕܝ ܚܙܐ ܠܘܟܘܢ. ܚܙܝܬܘܢ ܡܘܕܝ ܥܒܕܐ ܐܢܐ ܝܠܘܦ؟ ܡܬܝ ܠܗ ܘܪܩܐ ܠܩܐ ܐܝܠܢܬܐ ܘܫܚܒܛܝ ܐܠܗ ܩܕ ܦܠܛ ܓܘܙܥܐ ܕܐܝܠܢܬܐ، ܗܘ ܚܘܪ ܟܠ ܚܕ ܡܝܬܐ ܘܪܩܐ ܕܝܗ ܘܦܚܡܘܬܘܢ ܒܝܢܬܝܗܝ ܘܚܙܘܬܘܢ ܕܐܟܝ ܝܢܐ ܐܢܝ. ܝܠܦܢ. ܥܒܐ، ܥܒܐ ܡܘ ܝܠܗ؟ ܕܘܟܬܐ ܕܪܘܝ ܓܘܗ ܐܝܠܢ̈ܐ ܪܒܐ. ܕܘܟܬܐ ܕܐܝܠܢ̈ܐ ܪܒܐ. ܛܥܢܝ ܐܝܠܢ̈ܐ ܕܐܪܥܐ ܕܥܒܐ. ܫܒܩܝ ܥܦܪܐ ܪܛܝܒܐ، ܚܝܝ ܓܘ ܥܒܐ ܚܝܘܬ̈ܐ ܦܪ̈ܝܫܐ. ܓܘ ܥܒܐ ܝܢܐ ܕܘܟܬܐ ܪܘܝ ܓܘܗ ܐܝܠܢ̈ܐ ܓܘܪ̈ܐ ܪܒܐ. ܛܥܢܝ ܐܢܝ ܐܝܠܢ̈ܐ ܕܐܪܥܐ ܕܥܒܐ، ܟܠܗ ܐܝܠܢ̈ܐ ܐܪܥܐ ܕܥܒܐ ܝܢܐ ܐܝܠܢ̈ܐ. ܫܒܩܝ ܐܪܥܐ ܕܥܒܐ ܕܐܟܝ ܗܘܝܐ؟ ܪܛܝܒܬܐ. ܕܗܘܝ ܐܝܠܢܐ ܪܒܐ ܘܒܬܘܪܣܝܐ ܪܒܐ، ܚܝܝ ܚܝܘܬ̈ܐ ܦܪ̈ܝܫܐ ܬܡܐ. ܚܝܘܬ̈ܐ ܒܗܘܝ ܦܪ̈ܝܫܐ ܬܡܐ. ܡܕܡ ܐܝܬ ܐܝܠܢ̈ܐ ܘܐܝܬ ܬܘܪܣܝܐ ܘܒܚܙܚ ܪܒܐ ܐܕܫ̈ܐ ܕܚܝܘܬ̈ܐ ܬܡܐ ܗܘܝ ܓܘ ܥܒܐ. ܚܝܘܬ̈ܐ ܕܥܒܐ ܘܝܥܝܬܝܗܝ. ܡܘܕܝ ܚܝܘܬ̈ܐ ܐܝܬܠܢ ܓܘ ܥܒܐ؟ ܡܘܕܝ ܝܥܝܬ̈ܐ ܘܡܘܕܝ ܚܝܘܬ̈ܐ؟ ܪܘܝ ܚܕܟܡܐ ܐܝܠܢ̈ܐ ܕܥܒܐ ܪܡܘܬܐ ܓܘܪܬܐ. ܡܦܠܚܝ ܛܪ̈ܦܐ ܕܐܢܝ ܐܝܠܢ̈ܐ ܒܗܪܐ ܕܫܡܫܐ ܘܡܦܪܝ ܬܘܪܣܝܐ. ܣܢܩܝ ܐܝܠܢܬܐ ܕܣܢܝܐ، ܐܝ ܐܝܠܢܬܐ ܕܣܢܝܐ ܫܡܗ، ܘܡܘܪܝܩܐ ܠܟܡܝܘܬܐ ܒܘܫ ܒܨܘܪܬܐ ܡܢ ܙܗܪܝܪܐ ܕܫܡܫܐ. ممكن ܐܢܝ ܐܝܠܢ̈ܐ ܪܘܝ ܛܠܐ ܕܐܝܠܢ̈ܐ ܪܡܢ̈ܐ. ܐܢܝ ܐܝܠܢ̈ܐ ܫܡܢܝܗܝ ܝܢܐ، ܠܐ ܝܢܐ ܣܢܝܩܐ ܪܒܐ، ܐܝܬ ܪܒܐ ܐܝܠܢ̈ܐ ܩܕܡܝܐ، ܐܝܠܢ̈ܐ ܪܡܐ ܓܘܪ̈ܐ ܝܢܐ، ܘܐܢܝ ܪܡܢܘܬܝܗܝ ܫܒܩܝ ܫܩܠܝ ܦܪܝܐ ܕܫܡܫܐ، ܒܗܪܐ ܕܫܡܫܐ ܩܕ ܥܒܕܝ ܬܘܪܣܝܐ. ܒܣ ܐܝܬ ܚܕܟܡܐ ܐܝܠܢ̈ܐ ܠܐ ܝܢܐ ܣܢܝܩܐ ܪܒܐ ܦܪܝܐ ܕܫܡܫܐ، ܡܨܝ ܪܘܝ ܠܬܚܬ ܕܥܒܐ، ܚܘܬܐ ܕܐܢܝ ܐܝܠܢ̈ܐ ܓܘܪ̈ܐ، ܚܘܬ ܛܠܝܗܝ. ܗܐ، ܐܢܝ ܬܪܝ ܡܚܙܘܝܐ ܠܝ ܨܘܪܬܝܗܝ ܠܐܟܐ. ܐܢܝ ܣܢܝܐ ܡܘܪܝܩܐ، ܫܡܢܝܗܝ ܗܕܟܐ ܝܠܗ. ܐܢܝ ܠܐ ܣܢܝܩܐ ܪܒܐ ܒܗܪܐ ܕܫܡܫܐ، ܡܨܝ ܚܝܝ ܚܘܬܐ ܕܛܠܐ ܕܐܝܠܢ̈ܐ ܪ̈ܘܡܢܐ. ܪܒܐ ܚܝܘܬ̈ܐ ܡܫܟܚܝ ܒܝܬ ܓܘܣܐ ܘܡܐܟܘܠܬܐ ܓܘ ܥܒܐ. ܡܫܟܚܝ ܛܝܪ̈ܐ ܫܘܦܢ̈ܐ ܫܝܢܐ ܓܘ ܥܒܐ. ܒܢܝ ܩܢܝ ܘܐܟܠܝ ܩܪܝܐ ܬܘܠܥܐ ܚܝܝ ܓܘ ܥܒܐ. ܡܚܙܘܝܐ ܚܝܘܬ̈ܐ ܕܥܒܐ ܟܠ ܚܕ ܥܒܝܕܐ ܝܠܗ ܚܕ ܕܘܟܬܐ ܒܝܬ ܓܘܣܐ ܕܚܝܝ ܓܘܗ ܘܐܟܠܝ ܡܬܘܐ، ܐܝܬܠܢ ܛܝܪ̈ܐ ܥܒܕܝ ܠܗ ܩܢܢ̈ܐ، ܚܝܘܬ̈ܐ ܐܚܪ̈ܢܐ ܓܘܪܝܐ ܕܐܘ ܕܐܣܕ ܝܠܗ، ܚܙܝ ܠܗ ܫܘܦܐ ܕܚܝܝ، ܘܩܪܝܐ ܡܨܐ ܐܟܠ ܬܘܠܥܐ ܡܢ ܓܘ ܐܪܕܐ ܕܥܒܐ. ܕܪܫܐ ܬܪܝ، ܡܝ ܚܝܝ ܓܘ ܒܪܝܐ؟ ܡܘ ܚܝܝ ܓܘ ܒܪܝܐ؟ ܐܝܬܠܢ ܛܪ̈ܦܐ ܕܝܥܝܬ̈ܐ ܕܒܪܝܐ. ܡܫܒܟ̈ܐ، ܡܝܐ، ܘܪܩܐ ܘܡܝܐ. ܚܙܚ ܢܛܪܚ ܐܢ ܘܪܩܐ، ܥܒܕܚ ܠܗ على شكل ܛܪܦܐ ܕܝܥܝܬܐ، ܕܪܚ ܠܗ ܓܘ ܕܐܢܝ ܟܝܣܬܐ ܕܠܝܠܘܢ، ܘܚܙܚ ܡܘ ܒܪܐ ܒܐܢܝ ܛܪ̈ܦܐ. ܚܕ ܓܘ ܠܝܠܘܢ ܘܚܕ ܠܐ، ܡܬܪܚ ܠܗ. ܚܙܚ ܡܘܕܝ ܒܪܐ ܓܘ ܕܐܘܐ اختبار. ܐܢ ܕܗܘܝ ܓܘ ܠܝܠܘܢ ܚܙܚ ܗܪ ܡܝܐ ܒܝܗ ܪܒܐ ܠܐ ܓܠܕܐ ܒܪܙ ܠܗ. ܐܝܢܐ ܐܢ ܕܝܢܐ ܕܠܐ ܓܘ ܟܝܣܬܐ ܕܘܪܩܐ، ܟܝܣܬܐ ܕܠܝܠܘܢ، ܐܝܢܐ ܒܪܙ ܠܗ ܓܠܕܐ. ܝܠܦܢ. ܚܙܚ ܒܪܝܐ، ܐܝܗܐ ܝܗܘܐ ܥܒܐ، ܒܪܝܐ. ܝܠܗ ܫܘܦܐ ܒܪܝܙܐ، ܩܒܠ ܪܒܐ ܡܢ ܒܗܪܐ ܕܫܡܫܐ، ܪܒܐ ܩܠܝܠ ܡܢ ܡܛܪܐ. ܐܕܫ̈ܐ ܕܒܨܘܪ̈ܐ ܡܢ ܚܝܘܬ̈ܐ ܘܝܥܝܬ̈ܐ ܡܨܝ ܚܝܝ ܓܘ ܒܪܝܐ. ܒܪܝܐ ܕܐܟܝ ܝܠܗ؟ ܝܠܗ ܚܕ ܫܘܦܐ ܪܒܐ ܒܪܘܙܐ، ܘܒܨܘܪܐ ܝܠܗ ܝܥܝܬܐ ܬܡܐ ܘܚܝܘܬܐ. ܠܐ ܝܠܗ ܡܚ ܗܘ ܫܘܦܐ ܓܘܪܐ ܘܝܥܝܬܐ ܪܒܐ ܘܚܝܘܬܐ ܪܒܐ. ܬܡܐ ܕܝܠܗ ܚܕ ܫܘܦܐ ܒܪܘܙܐ، ܩܠܝܠܐ ܕܡܛܪܐ ܝܠܗ، ܠܝܬ ܡܛܪܐ ܬܡܐ. ܒܚܨ ܡܘ ܝܥܝܬܐ ܘܚܝܘܬܐ ܚܝܝ ܬܡܐ؟ ܠܐ ܝܠܗ ܐܝ ܨܘܪܬܐ ܡܚܙܘܝܐ ܝܠܗ، ܚܙܝܬܘܢ ܕܐܟܝ ܝܠܗ ܒܪܘܙܐ، ܚܕܟܡܐ ܝܥܝܬܐ، ܚܕܟܡܐ ܚܝܘܬܐ ܒܗܘܐ ܠܢ ܐܪܢܘܒܐ، ܥܩܒܪ̈ܐ، ܚܘܘ̈ܐ، ܥܩܪ̈ܒܐ، ܐܢܝ ܚܝܘܬܐ ܕܚܡܠܝ ܫܡܫܐ ܘܓܘ ܒܪܘܙܐ. ܝܥܝܬܐ ܘܒܪܝܐ، ܝܥܝܬܐ ܕܒܪܝܐ ܘܚܝܘܬܐ. ܛܠܥܐ ܝܥܝܬܐ ܒܪܘܙܐ ܗܘܝ ܬܡܐ. ܡܚ ܨܒܪܐ. ܚܙܝܬܘܢ ܐܗܐ ܕܐܟܝ ܝܢܐ. ܩܢܝ ܝܥܝܬܐ ܕܒܪܝܐ ܕܡܝܐ ܡܦܠܚܝ ܠܗ ܥܕܢ ܣܢܝܩܘܬܐ. ܚܕܟܡܐ ܝܥܝܬܐ ܕܒܪܝܐ ܩܦܣܝ ܡܝܐ ܓܘ ܛܪܦܝ ܚܠܝܡ̈ܐ ܡܟܘܣܝܐ ܒܟܣܝܐ ܫܡܥܝܐ، ܘܚܕܟܡܐ ܝܥܝܬܐ ܒܪܝܐ ܩܦܣܝ ܡܝܐ ܓܘ ܫܩܝ ܚܠܝܡ̈ܐ ܐܝܟ ܨܒܪܐ ܩܐ ܛܘܦܣܐ. ܝܥܝܬܐ ܨܒܪܐ، ܩܢܝ ܡܝܐ ܘܫܩܝܗܝ ܚܙܢܝ ܠܗܘܢ ܡܝܐ ܩܐ ܕܐܢܝ ܝܘܡܢ̈ܐ ܕܠܐ ܗܘܝ ܡܛܪܐ. ܚܕܟܡܐ ܓܘ ܛܪܦܝܗܝ، ܡܬܠ ܚܕ ܡܢܕܝ ܡܚ ܫܡܥܐ، ܫܡܥܐ ܒܝܢ ܚܕ ܒܘܫ ܡܝܢܐ، ܠܐ ܫܒܩܝ ܓܠܕܝ ܒܪܙܝ. ܐܢܝ ܚܙܢܝ ܠܗܘܢ ܓܘ ܫܩܝܗܝ. ܘܐܝܬܠܢ ܐܟܐ ܚܝܘܬܐ ܕܒܪܝܐ، ܡܘܕܝ ܚܝܘܬܐ ܕܒܪܝܐ ܐܝܬܠܢ؟ ܬܘܥܝ ܚܝܘܬܐ ܕܒܪܝܐ، ܐܘܪ̈ܚܬܐ ܦܪ̈ܝܫܐ ܢܛܪܝ ܠܗ ܡܢ ܚܡܝܡܘܬܐ ܚܝܠܢܬܐ ܘܥܕܪܝ ܠܗ ܥܠ ܩܢܝܬܐ ܥܠ ܡܝܐ. ܥܩܒܪܐ ܒܪܝܐ ܙܝܐ ܒܠܝܠܐ ܘܦܪܩ ܡܢ ܚܡܝܡܘܬܐ. ܣܘܓܐ ܕܚܝܘܬܐ ܒܪܝܐ ܩܢܐ ܣܢܝܩܘܬܐ ܡܝܐ ܡܢ ܡܐܟܘܠܬܐ. ܥܩܪܒܐ ܦܠܛ ܒܠܝܠܐ ܩܕ ܠܐ ܗܘܐ ܚܪܪܐ ܪܒܐ ܐܠܗ. ܟܠ ܚܕ ܟܐ ܚܝܐ ܕܘܟܬܐ ܒܪܝܐ، ܫܬܐ ܡܝܐ ܡܢ ܡܐܝܟܐ ܫܩܠܝ ܡܝܐ ܗܢ؟ ܫܩܠܝ ܠܗ ܡܢ ܕܐܢܝ ܥܝܕ̈ܐ ܕܝܢܐ ܩܦܝܣܐ ܡܝܐ.